ມື້ນີ້ເຮົາກໍໄດ້ເລີກໄດ້ຍາມແລ້ວຈ້ະ ຕັດຫຍ້າຂ້າງບ້ານ. ແຕ່ວ່າກ່ອນເຮົາຊິຕັດຫຍ້າ ເຮົາຕ້ອງມາປ່ຽນໃບພັດເນາະຈ້ະ ເພາະວ່າມັນອັນຕະລາຍ. ເຮົາຕ້ອງໃຊ້ໂຕນີ້ຈ້ະ ເພື່ອທີ່ຈະບໍ່ເປັນອັນຕະລາຍຕໍ່ເຮົາ ເພາະວ່າຫີນຫຼາຍເນາະຈ້ະ. ຖ້າເປັນໃບນີ້ມັນກໍຊິຫີນຟົ້ງໃສ່ເຮົາແດ່ ອັນຕະລາຍຈັກໜ່ອຍ ເພາະວ່າຫີນຕາມເດີ່ນບ້ານມັນຫຼາຍ. ເຮົາຕ້ອງມາປ່ຽນໂຕນີ້ຈ້ະ. ເສັດແລ້ວຈ້າ ດຽວເຮົາໄປຕັດຫຍ້າກັນເລີຍເນາະຈ້າເນາະ.